မင်္ဂလာပါ Saint Chee Film Production မှမြန်မာရုပ်ရှင်နဲ့ဗီဒီယိုဇာတ်ကားကောင်းတွေကိုရေးစင်အထောက်နဲ့တင်ဆက်ပြသပေးသွားမှာဖြစ်လို့အစီအစဉ်ကောင်းတွေကိုလက်လွတ်မသွားရအောင် Subscribe button လေးကိုနှိပ်ပြီးခေါင်းလောင်းလေးကိုနှိပ်ထားပေးပါအောင်နော်တွေ့ရတော့တူတယ်ကိုကွာလေတားလို့လူရဲ့ချင်းကိစ္စရင်တားတော့ဘာတားလို့တော့တွေ့ပြီးသုံးပြကြမှာစီသုံးလို့ပါနေကိုကွေမှုန်ရလဲကွာကိုကတွေ့တယ်လို့တွေ့ခိုင်းနေတာပေါ့ထင်ထင်ဆိုတဲ့မိန်းကလေးကအရန်ကိုထက်မြက်တယ်အခုမှအသက်အစိတ်ပဲရှိသေးတယ်တကယ်ကိုလုပ်ငန်းရှင်ဖြစ်မာနာကြီးလိုက်တယ်လည်းမပြောနိုင်ဘူးသူ့ရဲ့မထင်ရောက်ဘယ်ရောက်ကြားမှလူထင်တာဟုတ်သေးမိဘတယောက်ကတိတ်ထက်လာလို့ရှိရင်ဓာတ်နဲ့တူတယ်နော်ထက်မြက်တဲ့ဓာတ်ကောင်းတက်လာဘလောက်အထိအသုံးဝင်လဲဆိုတာမင်းသိလားမိမထက်မှယောက်ျားထိတ်ဆုံးရောက်လာကဘာကျော်ပုပ်ကိုကြီးတဲ့တိုင်သူ့ရဲ့နောက်မှာညံညံသွေးထက်မြက်တဲ့မိမရှိတာထင်ထင်လို့မိမမျိုးတွေ့ပဲတွေ့စီစားမအောင်ပါမကြိုက်လို့ရှင်ငားလည်းဖြတ်ပြီသာထိန်ကြီးပါလူကြီးတွေပြောတဲ့ကိစ္စလူချင်းတွေ့ဖို့လေအဲ့ဒါကျွန်တော်ဘယ်လိုလာရမလဲခင်ဗျားအိမ်ကိုလာခဲ့ရမလားရှင်အိမ်ကိုတော့မလာပါနဲ့ကျမတို့တနေ့ရရမှာကော်ဖီတောင်းရင်ဆောင်ကြရပါ့မယ်ဩတခုတော့ကြိုပြောထားအောင်မယ်နော်ကျမအချိန်တိကျမှစိုက်တာတမီနစ်လဲနောက်ကျရတာသီးခံတတ်တာမဟုတ်ဘူးအတော့ရှင်ကျမချိန်တဲ့အချိန်တိုင်းတိကျလာပါThank you.
ော်သူ ਆ လေလို့ဒီလူလုံးလိုက်တာလည်းမသိဘူးဘာကြီးလဲကွာတကြီးတို့လိုမျိုးလုံးချင်းစုံမိတိုင်းနှလုံးရောကရမယုံတယ်အကြီးခင်ဗျားရဲ့တွားရတော်တော်လေးကိုနော်။ဒါလေးလိုလဲ။ဒါကျမရဲ့ဝေးရပါသွားလေ။ဟုတ်။ဒါလည်းရှင်းပြသေးနေရ။ကျွန်တော်ခရူသေးနေရတော့ဖြစ်တာသိမကြသေးဘူးလား။ဟုတ်။ခင်ဗျားဗျာမိပါခြင်းသဘောတူထားတဲ့ကိစ္စကိုခင်ဗျားဘယ်လိုသဘောရလဲ။ရှင်းရ။ကျွန်တော်ရင်မေးတာလေ။ဟာရောရှင်သက်တာလုံးကျမရဲ့မိုးရွာသွားရေကိုခံစားနိုင်မယ်ဆိုရင်တော့ခဲရုံပေါ့ခင်ဗျားရောကျွန်တော်ရဲ့ဒီယောဂါကြီးကိုကြည့်ပြနိုင်ပါလားဒါကတော့ကျမတို့ဆွေးနေကြတာပေါ့ကောင်းပါလေအဲ့ဒါကောင်းတယ်ဘာကြီးကြွကြပါဦးလက်စတာတော့ခင်ဗျားယူစိုးအောင်ဆိုပြီးတမင်တကာသွားတူကြီးတက်လာတာကိုရှင်းရပါထူလို့လေရှင်းပြတာဘောဟာရေအခုချက်ချင်းတရှုတဲ့တုတ်ပြရဲ့လားဟာထင်းနေကချက်ချင်းရိပ်မိသွားတာဟုတ်မွမွေချင်းတော့ချင်းမြင်တာဘောရှင်းဘီဘောရှင်းအောင်ဘာကိစ္စရုပ်ဖြစ်လာခင်ဗျားရေပြောလေချမရေအမှန်တမ်းဝင်ခံရရင်မိဘတွေကမိမပေးစားမှမိမရတယ်ဆိုတာယူလုံးဝမခံကြလို့ပြီးတော့ထင်းထင်းကကြီးကျယ်တယ်လို့လည်းကျွန်တော်ထင်လိုက်လို့ပါထင်းထင်းရောကျမတော့စိတ်မပါလို့တခါလေးဇလန်းပြောင်ရောက်ဖြတ်လာရေတည်းသွားလို့ပြစ်ကြတယ်ဟုတ်လားထင်းထင်းကျွန်တော်တို့နောက်ထပ်တစ်ခါတော့ထပ်ပြီးတွေ့တဲ့နယ်လို့မထင်ဘူးလားမဖြစ်ဘူးကျွန်တော်ရဲ့ပင်ကိုရုပ်တင်တဲ့ရိုးရိုးသားသားတွေ့ဖို့ပြီးတော့ပွင့်ပွင့်လင်းလင်းဆွေးနွေးဖို့လေဒါကလိုသေးလို့လားရှင်သိလို့လားပေါ့ကျွန်တော်တနေ့ကိုစိတ်ဝင်စားတယ်ထင်းနေရဲ့နှမရုပ်ကိုပဲကျွန်တော်အမြင်ရပြီးတော့ကျွန်တော်ရဲ့နှမရုပ်ကိုထင်းနေရမမြင်အောင်ဆိုလို့ရှင်ဘယ်တရားပါမလဲလေးလေလိုရတဲ့ထိလဲထပ်တွေ့ကြပါပေါ့那这把手塞不塞嘿咋的亲家的你哈这老乡你要对着呢嘿我这老乡在这儿刚买了你妈没有的米啊在这儿的时候你在这儿被妈妈没收ကွဲခဲ့ရဆိုလို့ရှင်လေအသေးကအချိန်တိုင်းတော့သူပြန်ဆက်ပြီး brand new ပြန်ဖြစ်သွားတာအဲ့ဒါကိုမတင်မချင်းမှတ်ထားနင်းသက်တာတဲ့နေတော့ဟုတ်တယ်ပဲနော်ကဲတို့ကတော့ဒိုးပြီအော်အေးငါကူလာခဲ့မယ်နော်ဒုတိယကြိမ်ထပ်တွေ့ကြပြန်ပြီနော်
ถ้าเนี่ยชิ้นคิวเดนี่ก็เปลี่ยวไปละนั่นเองไงเนี่ยคงใช่เลยหรอกอากงลุงเปลี่ยวไปหรอเปลี่ยวแต่ที่เนี่ยตัวเป็นลูดูมาลูกบุหรี่ก้าวมองให้เนี่ยฟงเปลี่ยวบุหรี่จะมาฟงกันเปลี่ยวมาอายาละเช่นอันนี้มีอะไรเปล่าพี่เราดีใจเลยก้าวมองหนาเลยยังเช่นนี่เลยถ้าเรื่องนั้นจะเปลี่ยวลุ้นเช่นอันนี้เล็กแค่ไหนลุ้นอะไรเปลี่ยวลุ้นยาละโอ้เปลี่ยว ฉันบอกก็สั่งเปลี่ยนเบียร์มาแล้วฉันก็ไปช่วยยาวฉันก็ยูเทนสวยตลอดฮันซองมาเลยลูกพี่ๆอยู่เลยเปลี่ยวอะไรก่อนพี่ๆสวารีจีไรแต่มาควัดทุกคนแหละแม่ติดละฉันเลยเลยฉันเองยังรู้สึกอะไรจากตัวเปลี่ยนอะไรเลยฉันก็ไปยีไรแต่จะฮ่าฮ่าเลยที่เราตัวเราไม่มีแต่จากตัวกูเลยฉันก็ไปอะไรดี ฉันเอาที่นี่มาเสียเงินซะเลยมีบ้านอีกจังหวะหนึ่งเลยกูไปสร้างสรรค์เนี่ยไม่ยากจะออกจูซ่าไม่รู้ฉันเอาไปอะไรฉันเอ็กซ์กับไม่มาเป็นเอากูเพียวเลยเดี๋ยวเดี๋ยวไปป่ะล่ะติดดีจ้ะเด็กลูกที่เนี่ยมีอยู่มุสลิมใช่ฉันเอาเด็กสาวสุดยากเลยเด็กสาวสุด ช่างจ้าเนี่ยแหละต้องสกายเลยทำไมไปดูมาแต่แกแล้วแข่งเจ้าเราหรอที่นี่ไม่ด้วยกูเองอะไรหรอที่เนี่ยที่สามีเนี่ยชาวจ้าเนี่ยเป็นจงเกิลลูกพี่มาวะหาไปยากละจงหัวมาเลยที่นี่ตั้งเงี้ยจริงเนี่ยไม่สุริยาตุลุยจ้าเนี่ยตุลุยที่สามเขาตัวเราอันนี้ด้วยมึงยาลีอะไรเนี่ยเว้ยชาวจ้าอยู่ที่สามสุริยสกายเนี่ยด้วยมีรู้มียาหรอฮู้ตัวมาดิ ถ้าเราไม่ได้ไปดูมันสูงไอ้คนยาชีอะไรเนี่ยเจเน่ไปรู้เลยเอาเลยชาวจ้าเนี่ยที่สามชีวูสุรายุซาวพยายามยันจะพูดจูซาในเวลาหรือเปล่าอายุซาสุราพยายามยันแกมึงยังไงจะไม่มองเขาจ้ะฉันเอาไปเปล่าไหม เจ้าเจ้าที่เอาที่สามเผาเดย์สุราอันนี้ลุยเป็นกูพิซซ่าในเลสไซน์เนี่ยเจ้าเจ้าเนี่ยที่สามเผาตัวดูที่สามเมย์เนี่ยไม่คลีเลยมีอะไรอยู่เลยพี่เอาที่สามสี่เดย์สุราปัตตาจ้าเนี่ยลุยเนี่ยยังคงติดขานในไซน์ตัวเดียวผมมาเดียวอภิญญาเลยลิซ่าชงจิมูรินเนี่ยเลยปัตตาเดย์พี่เราอะไรเลยป้องจิมาตินายนามิโอเทนเนี่ยเทนเนี่ยเจ้าเราป้องจิลุยายเนาะ ฉันเอาเด็กเก็บอยู่แล้ววะฉันเอาไปเล่าที่ติสาชีเรียนสู่เทนนี่ของพี่อาเจ้าพี่อามาตอบพี่เราติสาสุจามิลีพี่เราเชื่อติสาอีเลต้าพี่อามาชาวจ้าที่เอากูอะไรเลยเนี่ยพี่อาเจ้าฉันจะมาเจออีสานที่ทำงานพี่เหนื่อยบ่จะมาเชื่อลีลาจังเลยลีลาวะลีลาวะฉันเอาเลยไอ้ลูกลีลาเราแข่งเจนี่ละ เสียนี่ตรงไหนมาสร้างเลยหรือไงใช่ไหมสิวิเชียนเนาะเอ้ยงานที่ดีอะไรพี่จะขายตัวอะไรไหมเลยอ๋อไอ้สิวิปีอะไรหรอไอ้แม่แต่เมียเราไม่ได้ละโอเคมาเสียโอเคไม่ใช่ปะกูเทนี่ได้เหรอเขาบอกอะไรกันไหมตัวอะไรไม่ดีตรงนั้นน่ะไม่อะไรอ่ะโมเรียเดียวก็จ้าบุไร จ้าบุไรแต่ข้ามาไม่จ้าบุเชื่อเสียงเอาเลยกูเทงี่อยู่ตีเอ๋ปลาเล่าเล่าเต้ปลากาสีเอ๋เป็นมานี่เอ๋โอ้อากงกงตีเอ๋ตีละกูเทงี่โอเล่กูเทงี่เนี่ยเจเจโน่เข่งจ้ามาไรเอ๋ใช่ปะขมิ้นเอาจุดตีเลยไม่ตีอยู่เมียเลยไม่เมียบุเข่งเลยไม่เข่งอยู่ชาวจ้าเดียวกับไม่มาเดียวกูชิดเดียสุระแต่บอกว่าเราต่างวัยนั่นเราชิดอ่ะไอ้เราไม่มาเมียเลยแต่ว่าตัวเราเป็นชีวิตเชียจ้าไม่มาสุระกูดันบูทามีชีวิตเชียแล้วไม่ย
အဲ့ဒါကိုပဲခင်ဗျားထိုင်ဆောင်နေနောက်ကိုကြွရှင်ဖုန်းဆက်ပါလေနင့်လူကဘလို့လို့လဲဟာစကားပြောတာအရန်ရှင်းတာပဲရှင်ကျေးသမှုနဲ့လေ follow လေးတောင်မလိုက်ဘူး
ลูกไม่พี่บุ๊ดได้หรอวะฮะดีกว่าเราจะจีบอะไรที่ลูกมาเองจะไปเปลี่ยนมาสัวมาหรอเลยตัวลงอ่ะสามจิ้วเนาะตัวตะเกียบตัวด้วยมาตัวเกี่ยวงาเอาเส้นคนเนี่ยละพี่มางาเล็ดเธอปาดออกมาเนี่ยน้องดามยานเนาะดามีว่าน้องดามยานเสียละฮะงาเลยชาวจารีติดสามจิ้วลูกเปล่าตัวติดสามสี่เลยตัวตะเกียบติดสามสี่ไม่ใช่สัวงาเลยติดจังลูกสั่นตัดเฉยเนี่ย ทำไมล่ะเลยกูเลยก้าวผ่านเพื่อตัวแม่ไม่ดีอ่ะแต่ฉันเราจะไปบอกเนาะจะน้องก้าวไม่เป็นแบบนี้อ่ะฮะอ้าวสุดไปแล้วล้มเลยดูข่าวว่าไปคือแค่นั้นเลยเนี่ยจะน้องว่าจะเอาฟงเสบียงมาเนาะ เอ้ยบ้านเจ้าล่ะบ้านเจ้าก้าวเพี้ยนนี่ลูกบ่ผู้ง่าก้าวหมู่ตุ้มยากาไม่รู้จะตีมวยหรือมาเอาก้าวจะเอาเว้นได้ไหมไอ้เจสุเบกว่าสมิมีอะไรลาไปเลยป่ะเนาะไอ้เจสุเบเจสุเบย์วะเชื่อผู้สับปีตัวพี่ตัวคนนี้ยาวลาเลยไงคนนั้นสองลายป่ะเนาะโอ้โหโอ้โห ขนาดนี้ว่างกูเอ๋ตัวยาวเดินทางเองรู้หนูนะโอ้ดีนี่อะไรเดี๋ยวเราต้องลุบยาเดาหูมึงเลือดยาวเท่ากูเนาะฮ่าขมิ้นอะไรเปล่าขมิ้นมึงเลือดยาวเท่ากามอนุบาปิลมาเอาหน้าดีเลยอ่ะพอเลี้ยบอะไรขอลาบ้าล่ะจนเราบอกเลยเลิกสิทีเดียวเช่นนั้นสิอมีตัวเอามาขมิ้นเอาสองปีนี้ลุบลุบพี่มาเลยยศอะไรด่าโอ้ใช่ซาจูรุจินฉันจะลุบยาวเท่าแกมาละขมิ้นไปพี่เนี่ยเลยขมิ้นจะโน่ยิ่งจะมาหมดอ่ะแต่ละกูยิ่งไปแบบจ
ငါ့ကိုဆိုရောက်ကြရည်ညာကုညီကျင်လိုက်တာဟာရွှေစီကိုထနေရပဲသူ့ကြမှာတကယ်ငါ့ကိုပြောဆိုသွားလိုက်တာနင့်လူကလေလူမွေးတော်တော်ကိုခေါင်းပါတယ်အင်ပရက်ရှင်ကတော့တော်တော်တက်လာပြီနင့်လူလူကိုတော့ချီတယ်ဆိုတော့သူငါ့ကိုကြိုက်တာခုရွှေပြောင်ပြောင်ဖြစ်နေပြီဟဲ့ဘွဲရမပြီးသေးဘူးလေငါကဒီလိုမျိုးလွယ်လွယ်လေးနဲ့အရှုံးပေးလိုက်မှာမဟုတ်ရှစ်ဆောင်မှာစက်ပါစက်ပါသူတင့်ကိုကြွေးတဲ့ထ
စစင်တော့လေ73နှစ်သမီးရရီးစားထားလာတာငါသာပညာကုံထုတ်သုံးလိုက်လို့ရတော့နင့်လူတစ်ခါတည်းကိုအရေးပြောသားမှာသဘောပေါက်အေးပါအေးပါငါလည်းအဲ့ဒါကိုပဲစောင့်ကြည့်ချင်နေတာသူနင့်ကိုအရေးပြောရနဲ့ငါ့ကိုတစ္ဆာဖောက်ပြီအဲ့ဆိုငါဘက်ကပြလစ်လိုက်ရုံနဲ့โอเคโอเคဟုတ်လာခဲ့ပါမယ်နော်ဟုတ်ကျေးဇူးကျေးဇူးဆရာအဲ့ဒါရောင်းပြပါတယ်ဘာလို့လဲအမျိုးသမီးတယောက်ပဲဆရာဆရာပတ်ဆိုင်ပြန်ပေးချင်လို့တဲ့ဟာနေရာလဲဟာအဲ့ဒါပြန်ပဆိုင်ဖို့ယူထားပြီးတော့ပြန်လှည့်လိုက်တာမဟုတ်ဘူးမရအောင်ဆရာမိမိပြောပါတယ်သူကဆရာမတွေ့ရမချင်းပြန်ဘူးတဲ့ကပြီးတော့လဲဟာဆရာနော်ဒါပေါ့ဆရာမိမပြတ်တော့တာပဲငါရှုံးဘလို့တည်သွားတာတော်ကြီးကြဲပါလားတကယ်တွေ့ရဖို့ရအာရုံပေါက်တယ်ဒီဘောင်မင်းကငါ့ရုံကဘယ်လိုတည်တာလဲဒီ wallet ထဲမှာရှင်ဗစ်စနစ်ကပ်ပါပဲအဲ့လေးစာတိုင်းလိုက်လာတော့ပေါ့ရောက်ဒီထဲမှာဒေါ်လာတွေပါတယ်နော်စစ်ကြည့်လိုက်အောင်ကျွန်မတပြားမှမယူရအောင်နော်ရှားပါတယ်ဗျာကျေးဇူးတင်ပါတယ်ကျွန်တော်ဒီ wallet ကိုပြောက်လို့တိုက်ချတာနှံ့နေပြီဟိုဒီတော့ကျွန်တော်စကားပြောတာတုံ့သားလို့ရှင်လဲ sorry ပါတင်ပြီးရပါပဲဒါပေမဲ့လေဒီလိုမျိုးလွယ်လွယ်လေးကျေစုတင်လို့မရအောင်เนาะဟိုရှင်ကျမကိုတစ်ခုခုလိုက်ကြည့်ရမယ်ဟာဟာ sorry နေကြဘလို့မှတော့မထားပါနဲ့ကျွန်တော်ကလေကျွန်တော်ချစ်သူနဲ့ရလွယ်လို့ရှင်လ
ဘယ်မင်းကလေးနဲ့မှမြောက်တဲ့အဖြစ်မှမစားဘူးလို့ဆုံးဖြတ်ထားလို့ပါရှင်ချစ်သူရှင်မချစ်သူရှင်ပေါ့ဟုတ်တယ်ဗျမကြခင်မှာကျွန်တော်ချစ်သူဖြစ်လာတော့မယ်ကောင်းကောင်းလေးတယောက်ရှိတယ်ကျွန်တော်တို့လူကြီးချင်းရတဲ့သဘောတူထားတာကျွန်တော်လည်းချစ်တယ်သူ့ဘက်ကအပြေပြန်ပြီးဖို့ပဲလိုတော့တာဗျာ sorry ဗျာတကယ်မလိုက်နိုင်လို့ပါရှင်ကျမကိုတကယ်လည်းမကြွေးဘူးပေါ့တကယ်တော့မှန်ပါတယ်အော်ခဏသိစားခြင်းလဲဆိုရင်တော့ထမင်းမိုးပေးလိုက်မယ်လေဟာရှင်ကျွန်တော်လူကောင်းောက်လိုက်လားဟမ်ရှင်တော့လူငူရေးခေါင်းပါလို့ကျမခါမလွယ်ဘူးလူငူရဲ့လူငူရေးပဲဗျာမလုံနိုင်တာမလုံနိုင်တာတတ်နိုင်တာလဲသေးလားအဲ့ဒီမှာခါရဲတာလဲသေးလားကြောက်ကြမှာဟုတ်လားဘယ်မဲ့စကားကြည့်ကြမှာဟာမသိလို့ရှင်လေပြောပေါ်ကငါပဲငတ်ပြတ်နေလို့သူစီသွားတောင်းတာကြနေရပဲထမင်းမိုးပေးလိုက်ပါမယ်တဲ့ကျန်ဆံပြီကျန်ဖန်ပြီးကြီးကျယ်နေရပါဟာချော့မရချောက်မရနဲ့လေဘလို့မှအစည်းအုံးလို့မရဘူးဟုတ်တယ်နေစိတ်ဆိုးချင်လဲဆိုးဟာငါတော့မရတော့ဘူးဒီလူကိုလေငါလက်ထုံမရောက်ရအောင်လုပ်မှာသူလှုပ်တဲ့လှုပ်ရတဲ့ကငါမှတော့အရန်ကိုထိခိုက်တယ်ဟာအဲ့ဒါကြောင့်သူ့ကိုငါနိုင်မအောင်ဖြစ်တော့မှာဒါဆိုလည်းနိုင်အောင်တော့ပေါ့ဟဲ့လုပ်မှာဒီတစ်ခါကြာရင်လေဘာမှအောင်မပြောတော့တခါတော့ကားတက်ပြီမှာဟုတ်ပြီလားဒါပဲနော်အော်အေရှင်ရော A3 အံဘောပြန်လို့ပါလေ Hey ဘယ်လိုလုပ်ရလဲကွာဟမ်Oh မင်းကိုမင်းတမင်ကလောက်လိုက်တာပေါ့ဟလား။အော်ဘသူကတမင်ကလောက်မှလဲမတော်တဆဖြစ်သွားတာ။ဒါပေမဲ့ရှင့်ရဲ့ကားရှိဖြစ်နေတာဘလို့မှအောင်မတက်နိုင်ဘူး။ဟောရှင်ပါချင်းနေရလဲဖူပေးအောင်လေ။ဟာ။ကဲထထထထ။ရပြီလား။အော်ချောင်းထားလို့တော့မရဘူး။တော်တော်နာနေတာ။အာကျမကိုဆေးကလေးပို့ပေးပါနော်။အာခမရတော်တော်အဆက်နေတယ်မိမပဲခမရလုံနေရတယ်လုံးဝအထိပ္ပယ်မရှိဘူးခမရဘာသဘောနဲ့ဒါမျိုးတွေရှောက်လုံနေရလဲဟမ်ခံပြင်းလို့ဘာဟုတ်တယ်ကျမလေရှင့်ကိုယူယူမှုမှုဆွဲလိုက်ပြီးတော့လိုက်ပတ်သက်နေရမဟုတ်ဘူးကျမကထင်းထင်းတငယ်ချင်းအရင်ခခမင်းကထင်းထင်းတငယ်ချင်းဟုတ်တယ်ဒါဆိုလို့ရှင်မင်းအခုလိုလုံနေရတယ်ကိုထင်းထင်းသိလားသိရပါဗောဟာဘာတွေလဲကွာမိမတွေကတော်တော်အံ့ဩဖို့ကောင်းတာပဲသူဘာပြောဒါမျိုးတွေရှောက်လုံနေရလဲသိစီရင်တင်းတင်းမေးကြည့်ပေါ့အစတော့ကတော့ကျမဒီအကြောင်းတွေမပြောပဲထားမလို့ဒါပေမဲ့ရှင်ကကျမကိုမိမနောက်ပို့လို့ထင်ပြီးလော့တောင်ဖြစ်နေမှာဆိုလို့ဖွင့်ပြောလိုက်တာကျမရှင်ကိုလေဘလို့မောက်ဖီးမလာအောင်ရှင်ကျမကိုဆက်ဆက်နဲ့ပုံတွေကိုကျမခံပြင်းလုံလို့ကျမလုံးမိလောက်ရရှောက်လုံလိုက်တာအခုကျမဆန္ဒလုပ်လိုက်ပြီအခုချိန်ရစပြီးအတိတ်ပဲမရှိတဲ့ကိစ္စတွေကိုကျမဆက်မလုပ်တော့ဘူးသွားတော့မယ်ဟုတ်ပါHa အစီအစဉ်ကတော့အဲ့ဒါပဲဟေးနင့်လူကလေလုံးဝရှားပါပဲတကယ်ကိုတည်တည်ရဟာခွင်းတွေ့တိုင်းမှာဖန်တက်တဲ့လူမျိုးတွေမှာပါတယ်ဆိုတာသိကြတယ်นี่กันกางเนี่ยลุงก็ทิ้งมาได้ตะเงินจริงอ่ะกูเล่นเนาะอีบาจริงๆโจ๊กเท่าแต่สังหาเปล่าเลยอ่ะใช่เลยเปล่าป่ะซินๆซื้อแม่มาโจ๊กซีโชิ้งแกะคายไล่ด่ามาตะโบ้เลยကျွန်တော်ရဲ့တိတ်ခါကျွန်တော်ရဲ့ကိုချင်တရားမယုံကြည်တဲ့သဘောလားရှင်တကယ်တစ္ဆာရှိဖြစ်စံသက်ချင်လို့လေဘာဖြစ်လို့လဲမကျင်းနဲ့ဘူးလားဟုတ်တယ်မကျင်းနဲ့ဘူးကျင်းနဲ့လဲတိတ်လိုက်ပေါ့ဒီမှာထက်တယ်
တကယ်ဆိုရင်လေကျွန်တော်ရဲ့အချက်ကိုအလောက်ထိအပြန်မခံပြီးစမ်းသပ်စရာမလိုပါဘူးလိုအပ်လို့ရှင်ဖះရှိမှာတစ္ဆာစူပြရဲတယ်လို့ကျွန်တော်ပြောပြပြီပဲဒါဆိုလားဒါဆက်ဆုံးမယ်နော်။နေအောင်ထင်းထင်းတိုင်ပြီးမယ်အဲ့တိုင်းလိုက်ဆို။ရှင်ဘုရား။ဘုရားတပည့်တော်သည်။ဘုရားတပည့်တော်သည်။ရှင်မင်းမဆာ၍ရှင်မင်းမဆာ၍လင်းထင်ထင်အား။လင်းထင်ထင်အား။သက်ဆုံးတိုင်ယူမြင့်ကြသည်အထိ။သက်ဆုံးတိုင်ယူမြင့်ကြသည်အထိ။သစ္စာရှိရှိနဲ့။သစ္စာရှိရှိနဲ့။လက်တွဲတော့ပါမည်သစ္စာပြုပါမည်။လက်တွဲတော့ပါမည်သစ္စာပြုပါမည်။ဤသစ္စာရင်းໃຫຍ່ဖောက်ပြန်ခဲ့ပါလားဤသစ္စာရင်းໃຫຍ່ဖောက်ပြန်ခဲ့ပါလားသူကဘာတတ်တော်ပေချင်းဖြစ်သူကဘာတတ်တော်ပေချင်းဖြစ်မရှုမလားပေဆုံးရပါစေမရှုမလားပေဆုံးရပါစေပြောပြီးပြီနော်ထင်ထင်ကိုသစ္စာဖောက်လို့တော့အသက်ပဲထင်းရဲ့တိတ်ချက်တက်တာတန်ရောစင်ဆွဲလန်းလဲကြီးတယ်ပြီးတော့ညှိုးလဲကြီးတယ်ဒါထင်းနေချက်တက်ယောက်ျားနဲ့ပထမဆုံးဖះမှာတစ္ဆာဆိုတာဟာခဏနေခဏချင်းတယ်အဲ့စကားလေးတခါတော့ပြန်ပြောပါဦးတခါတော့ထပ်ပြီးကြားရအောင်လို့ပါထင်းရတခါတည်းတခါတည်းနော်ထင်းနေညှိုးချက်တယ်ကိုချင်ရစားပြီးထိန်ချုံမရှိဟန်ဆောင်ကြီးမရှိအတိုင်းစားမရှိအောင်ဘဝတစ်ခုလုံးပုံအော်ပြီးချက်တော်မှာညီရဲ့စိတ်ခံစားမှုအချစ်တွေအားလုံးကိုလည်းထင်းထင်းတယောက်တည်းပဲတပွားလုံးစားအပိုင်လို့ခြင်းနဲ့ယူစီဗျာယူစီယူစီညီထင်းထင်းကိုတိတ်ချရမယ်နော်ညီအတွက်အရာရာဟာထင်းထင်းပဲဖြစ်ရမယ်ထင်းထင်းရလို့ဘယ်မိမအောင်မှစိတ်နဲ့အောင်မဖြစ်မှာအောင်နော်စိတ်ချလုံးဝဖြစ်စီရမယ်ဂတိပေးတယ်ထင်းထင်းတတိယလို့ခေါ်လိုက်တဲ့အချိန်တိုင်းမှာအလောက်ပဲအရေးကြီးနေနေထင်းထင်းစီကိုမရောက်ရအောင်လာရမယ်နော်အရေးကြီးဆုံးကတော့တစ္ဆာရှိဖို့ပဲကိုလေထင်းထင်းကအရိုးဆွေးရဲ့ဒီတစ္ဆာရှိသွားမယ်ဟုတ်ပြီလားကျင်လာလိုက်တာနော်အားကြရဟာအဲ့လိုပဲမျိုးပြောစင်လိုက်တာအဲ့လိုပဲမျိုးတိုင်းတော့တော့တော့ပို့လိုက်ပဲဟေးမိကဲရဆိုရခါရဲအင်းမိရမိမဖြစ်တာရှယ်ဘုန်းနဲ့တောင်းအာထရရက်ကွာအဲ့တော့မဒီလိုဆက်ရောက်ခင်ရစပယ်ရှယ်ဘုန်းနဲ့မှာစားမလို့မေးရတယ်ထင်းပဲမစားဘူးဆိုအခုကဒီမှာစားနေစားရဖြစ်နေပြီအပြောင်းပါတယ်နော်ရှယ်ဘေးပြောင်းနေမှာမယ်မျက်စိထဲမှာစိမ့်လန်းစုပ်ပြီးပထာရတွေ့နေရ ው လာခုပြောင်းနေထင်းရင်မပြောင်းပါနဲ့ကွာနော်ဟေးရှယ်ကြောနေရမကြောက်လားဘာလို့ရောက်လဲထင်းเอ๊ะบ่รู้ผิดเนี่ยบ่ได้รู้จำมันไม่ต้องวินโดว่ะเอ๊ะไม่เช็ดปูล่ะบ่เอาเช็ดอ่ะมาเช็ดอคันเปียงมาล่ะไม่เปียงนะถ้าแล้วเปียงเปียงหมดลุ้มมากไม่รู้ล่ะกว่าอคันเปียงถ้านอกซอกตอกสู่อ่ะเนาะแน่ๆเลยโน
Hello. Si Emma balik ni. Aku cakap dia lambat lambat la. Aku malu tu ni. Cepat aku siap jalan kali. Ha? Si Emma balik ni. Ni aku ya aku tengok soga lo aji. Aku cakap ni lo tua la. Siang aku jai ni. Aku dah jauh. Siang dia. Tiba. Si ni cuma cedok ni macam mana wa? Si cuma pagi ni pegi. Tiga sahaja ni apa sahaja. Aku ya aku cakap ni apa sahaja. กูอยากกูจริงๆเนี่ยสุดท้ายจริงกูสิอยากทำอะไรเทียนกูอยากชิดตัวกูเทียนไม่ไปตัวเราไม่ไปเนี่ยพี่สิ่งที่กูต้องพูดจาลูกยี่จีละพามาเชียงลุงเนี่ยจะมาลูกอะไรกูเทียนพูดนั่งเจ็บปวดท่าท้อตัวกูเรียนมาเอซีแบบไทยนี่จะแก้เรื่องสุดอะตัวเราคือยังไม่ใส่เลยชอบมาเปลี่ยนชิดลูกเทียนเทียนชอบไปพิจารณาตัวกูว่าเราเทียนให้ตัวเราชอบมาเปลี่ยน ฉันอ่ะเป็นยังไงล่ะฉันเนี่ยตัวเองโดนอะไรส่วนใหญ่โดนอาจีเนี่ยฉันยังไม่เอาไปนะส่วนใหญ่แบบยาวนี่บีทีกูเนี่ยชิดตัวตัวเองโดนเลยสุดละกูชิดตัวเองคงได้ข่าวแต่ฉันไม่มาเดียวอยากคงได้ข่าวเนี่ยกูชิดบีโร่มีอยู่ตัวจบเลยจ้ะอ่ะพาเธอไปมั่งชิบเธอพาเธอเนี่ยอะไรมาตีกูก็เชื่อกูจะจริงอะไรแกกูทราบอยู่อะไรมั่งเธอผมไม่เอาเชื่อเลย เดี๋ยวเราได้เช่าไปแล้วมาดูบ้านเนี่ยกูว่าไม่มีอยู่สู้นี่จ้ะตู้แล้วเราจะมาหูดูสู้นี่เรามาเที่ยวยาวหลายๆเลยแล้วไปไรแล้วไปไรป่ะล่ะมาม่าป่วยหลับยอมนี่นะฉันนู้นเนี่ยฉันนี่จ้ะฉันนู้นเนี่ยพามีนี่จ้ะเลยเที่ยวมาหูดูได้เช่าไปพี่น้องนะลงฉันเนี่ยจะมาเนี่ยเจ็บอีแล้วค่ะจะสามชีเดียวเช่าจ้ะฉันเนี่ยไม่กลัวมาสู้กันเลยเนาะจะไปไรป่ะ ตะวันตัวบุยอะโดนรับทั้งบุยตาเป็นจ้าเลยอาเบื่อจะเข้าน้ำไหลมาช่วยเอาเห็นแค่นั้นกูเห็นจะมาสนสนตีแล้วตีไปสิว่าสิ่งการเงียบหลับเฮ้ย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 
ชอบมาเอาทีเนี่ยที่คณะชีอะไรมีโหนแน่ใจอะไรมันเล่าบ้างเลยกูอยากติดเขาเลยไงบอกกูว่าไม่มีตัวอย่างลูกเสียงเดียวเนี่ยสู้นี่ด่าอะไรเอาตัวนั้นตัวนี้ทั่วๆกูเลยไม่จัดไหนเลยไอ้ทิมตีมเทมตีด่าเฮ
ฮันนี่เที่ยวติดสาเผาตัวมาจ้องตาทุกเวทีเลยฮันนี่อุทิศใจชิดเลยเที่ยงแค่สามสิบอายุในอาลงปองอ้อนที่เหมียวบิวชิดอ่ะกูที่มาเนี่ยเที่ยงได้ไหมเลยตัวเองโตลงน่ะแต่ในยามยาล่ะโดนอาเซียนจีดาดาริอาแต่กูสู้เลยสายฟัดดีเที่ยงไม่ได้ไหนฮันนี่ไม่ก้าวมันตีแต่ไม่เที่ยงกูใส่กูไม่เที่ยงเจ้าไหนอู ยี่โน่ที่ใส่กับไอ้หลุมหอบกูแค่นี้ก็ป้องอ้อมีเชื่อไรมีเดียกูหลุดเสื้อที่มันแข็งแรงพี่เขานะอะไรเชื่อใจไหมตะขาตะขาชูตัดเดไม่แม่เลยเจนเดนเลยที่เชื่อก็รอมันเต็มไปด้วยแม่แม่ฮันนี่ที่ลูไรเต็มมาเจ้าตัวลูที่เล็บติดสาเผาแขนมาเอาเจ้าส่งไหม ตีนี่มิวมิวได้มาว่ะแต่ช่วงนี้นี่ตีมาจับเดแต่ช่วงนี้ได้ตีมาจับเดแต่ช่วงจ้าเราก็ได้ตีมาจับเดเที่ยวเราเที่ยวติดชุดเดียวจ้าติดสาเผาตัวหมอนเจ้าสมัยเที่ยวน้าเลยไปว่าเฮนี่เบบี้บ้าได้บ้าปัตตาบ้าได้ เท่เดียวเที่ยวไปยูมีจะติดสาชีบามีเอ๋ลูกกูจริงจริงเปลี่ยวท่าพี่ท่าไปกูอยากเสกกูเล่าดีเสกเสียงยังไม่แคบมาเลยกูจะชิมีได้ด้วยเลยเท่ยังบอกว่ามาที่ใกล้นาจีอะไรมันเป็นดอมมี่เสียงเอาเก๋เท่เล่าดอมมาเสียงมันชาพี่เนี่ยสุดเลยเช่กูอยากมีอะไรสักเล็กจังไหมมาเก่าเหรอเท่เล่เฮนี่เนี่ยมีอะไรสักตัวตัวนี้จริงไหม คนนั้นเล่าเธอไปแล้วกูอภัยยาวีสมาเที่ยงคู่ลุงมาตะเวนดูนี่ยาโยต่อมาอันนี้มันเท่มากเนาะชาวจ้าเรียลี่ไม่มาอยู่เพียงปอบีหลังติดสาเผาจัดเลยอะใส่ชาบุญนินตาปอบีหลังยังใส่ดาวดาวจีนีมาฮะเลือดสาวพี่อาเกลือบูบ้าเขาเด็กกูจะไม่ไอ้หลังแกจะกันไรกันซะดีนี่เนี่ยมันยาอะไรนะมันน่าจะต้องโยมมาด้วยไปเลยโอเค เล่นเล่นมาล่ะจำมาลีกุยเลยกุยเทียนยี่เลยจำมาลี
ลูกๆเปียกๆเปียกๆลงเนี่ยล่ะเนี่ยแต่จะได้กูก็ลงดาพอๆจะมาเลยอ่ะมาเลยโอเคเนี่ยอายุมากเลยชี้ค่ะเลยลงเนี่ยก็ไม่อยากเลยโกเนี่ยไม่เอาอย่าได้มั้ยล่ะชี้หน้าแทบตาโบซูบาดิอ่ะมีมนุษย์แต่ลงซ้ายเลยบาดกูมาไม่ชี้หรอกไล่มันส่งนี่ไปช่วยปัดเลยไว้เนี่ย คุยท้ายอยากจ้าแม่หลูไล่มาส่งมาทันตาเลยฮ่าไม่อยากเลยกว่าพาพี่หลูตึกกูตัวคู่เจดีมันเปลี่ยนเย็นได้ล่ะแม่ไอ้ยาวกระซ้าเนี่ยแม่อภิเษกได้กวยเลยกูอยู่ไม่ได้สุดเลยแต่กวยพี่อาศิเพชรแค่ล่ะไอ้เราคู่เจดีน้องรักไม่อยากดิพี่อยากได้เลยไอ้อะไรจะเอาไม่อยู่ใส่ล่ะเอาไม่จะสุดเลี้ยงแต่เราพาหลูไม่อยากอยู่จะมาเลย พี่เหรอนี่เขาเห็นอะไรก็มาเลยกูยูอาเซียนดีเลยจะมาเลยพี่ไปอยู่แล้วจะนอกเองเอาวะตัวตัวนี้เช่นอะไรเลยเราตัวนี้จะรอดเอาไงเนี่ยพี่อยากจะสร้างมวยปองอะไรหรอพี่อยากกูซีไว้แล้วก็มาที่แท้ของเช่าล่ะฮ่ากูยูเด็กกูต้องได้ที่สุดต้องเสียเท่าเดิมอ่ะพี่อยากมีมาลาแต่เราไม่มีเราไม่ด้วยนั่นนี่รู้ไหมกว่า มาเลยกูยิ่งไม่มีนัดด้วยเจนเลยกูยิ่งไม่มีนัดด้วยเจนเลยไม่เอาเงินยันหลุดเลยกูสั่งเจนเลยอ่ะพี่ลูกชิ้นกูยิ่งนั่งกูยิ่งไหลไปอ๋อจะมาเรียกเลยกูยิ่งไม่ติดหลุดหรอกไม่ติดหลุดเงินยันหลุดกูจะจีรอละจะทำบ้ามาจีรอละมั้งไปช่วยอะไรตะเคียนหรือไม่จะมาเรียกมาตู้ยังอะไรเจ้าว่าดี ตัวลูกเมียอยู่ทุกเบี้ยวยามาลีอยู่ช่วยในเต็มลูกเจนเนี่ยเชิดอะไรอย่างเงี้ยชาวอาดีเนี่ยเนี่ยเงี้ยจังเลยรู้ไหมมาลีพ่อมาอาบังเงี้ยเนี่ยยามาลีอยู่ดีกูยิ่งเศร้าเสียไปดีละยามาลีทีลูกคนเดียวทั้งหลายดอกว่าแต่ชาอาลูกกูยิ่งดาวเงินชูไหม ไปเดี๋ยวไปเนาะจะขายได้เหรอไม่อะไรพี่อยู่ใส่นานเลยอ่ะยามาเลยรู้เปลี่ยนด้วยวิสุระตุ๊ดตี้ยานเนี่ยตุ๊ดอยากจะกุยรู้ต้องขับไปไหมรู้ใจหรอกุยเนี่ยยามาเลยเนี่ยมันมาสุดจะมันตีบาสิเนาะเสียใจไหมยามาเลยเสียใจเนาะยามาเลยโอ้โหโคตรเสียหน้าอ่ะยาดอกอันนี้เลยไม่โบเนาะ ยามาเลยน้ำเส้นชาตัวอะไรไหมมาเลยเป้าไม่เนี่ยเป็นยามาเลยยามาเลยไปที่ตัวมาเลยเชื่อป่ะมั้งยายยายกุยยามาเลยตอนนี้จ้ะไอ้ขวากุยอะไรยามาเลยแต่สาอะไรยายพี่เขาเจนตีด่ายามาเลยไม่ได้ไปไม่ได้จ้าลูกเชี่ย กูไหนเราก็กุยที่นี่เป็นลาพิโรสเอาหนึ่งไปมาเลยช่วยอะไรกันเนาะเข้าใจกุยมาเลยก็พูดว่าเป็นไปได้จ้ากูอ่ะสวยเนี่ยจะมาเลยก็ตุยออกมาชาเกมีดากูอยู่คนละเนาะมาเลยต้องเหมือนเอากุย กูไปเชียงชิงเลยที่เชียงใหม่เพียงอย่างแห่งนี้เป็นตัวเนี่ยด่าเล่นนี่บ้างคุณน่ามาฟังเรื่องฟงสับไปไหน ที่มันต้องยอมทุกคู่คู่จังกูเป็นเรื่องเงี้ยมาละ
စိတ်ဆက်ပွဲရဖြစ်ဘလာမှမလို့တော့ခုရေခြေလိုက်စပြက်လာပြီထင်းနေတစ်စိတ်တော့ကွာကို့ခဏတော့တယောက်တည်းပြေးနေပါလားဘာအဘစကားလေစိတ်ဆက်တော့မယ့်ယောက်ျားတယောက်ကကို့တယောက်တည်းပြေးနေစမ်းမှာဆိုတာဒါရှင်ပြောတဲ့စကားလားဟမ်ဘာတိတ်ပဲလေပြောစမ်းမအောင်ကိုစိတ်ထဲရာကျင်နေလို့ပါကွာဘာကိစ္စစိတ်ကညစ်ရလဲညနေရပြန်သွားရထီအကောင်းကြီးပါဒီလောက်နိုင်ပန်းလေးအတွက်မှာဘာကိစ္စစိတ်ကညစ်ရလဲရှင်စကားကိုရုတ်တရက်အောင်ပြောစမ်းမဘာလဲရှင်စိတ်ဆက်ဖို့စိတ်မပါတော့လားဘာလို့ပြောနေရလဲကွာဟန်နီဟန်နီဟန်နီထင်မင်းနေလေဟန်နီဘာမှမြင်နေရလဲဟန်နီအဲ့ဆက်ကြီးကဘာလို့မြင်နေရလဲထင်မင်းနေလေဘာလဲကျမဘီယူဆက်စီအောင်လို့ဆက်ပြောလားမနေ့ကမိုးလေးနဲ့ရှင်းမျက်နှာကိုကျမတွေ့ကျင်တယ်ကျမကိုလာတွေ့ပါဒီကိစ္စရှင်းနေကျမရှင်းမဖြစ်မယ်ဒါပဲဒါမဲ့မင်းအမေကပေါ့ပေါ့နေပေါ့ပေါ့စာပညာမဲ့တဲ့ကူပြီးနေရှိကိုကျင်းတရားထိမ့်သိမ့်ဖို့ဆိုတာတော့ဝေးလာဝေးလေဒီသူပြီးတာတကူပဲရှိတာအဲလောင်းစားလို့သူ့လိုလူမျိုးကလောင်းစားဘဝပြည့်ခံပြီးတော့လို့မှာအဲ့ကျင်လည်းတသက်လုံးပြင်မှာမဟုတ်အဲ့တော့ဖဖေးကိုအဲ့မိန်းမနဲ့ပတ်သက်ပြီးနောက်ဘက်တော့မှဘာမှလာตาไล่กู้อมีဆိုတော့တန်ရောစင်နဲ့ไล่ชาဖို့လုံးဝစိတ်မကူအဲ့ဒီမိမာသူ ਨੇ သွားပတ်သက်ပြီးလို့ရှင်ပျက်စီးခြင်း၅ပါးဆက်ပြီးတော့ဒါဘဝမှာပျက်စီးသွားတယ်ဒီဘဝမှာသူတို့ ਨੇ ဒု ਨੇ ရှင်ဆက်ကုန်သွားပြီလို့မှတ်သားလိုက်တာဟယ်လိုအော်ရေးလေးပဲရေးစားနေတာအောက်ကိုဆက်လာတာဟင်းဘီလည်းကြည့်ဘူးလားကွာမိုးချုံနေဘီအဲ့တော့ဟုတ်ကဲ့မနေ့အိရထားရလိုက်ပြီးချက်လို့ကိုကြီးမနေ့ကလေကိုကြီးလိုက်ဖို့တော့ညမိုင်းနှစ်ဖို့နန်းသွားတာ။ तू ကဘလို့နဲ့ဘလို့မြင်သွားတယ်မသိဘူး။အိမ်မရောက်တာနဲ့ဘသူလဲပါလဲနဲ့တင်းလိုက်ပြီးနေရ။ဘာလို့ဘလို့ပြန်ပြောလိုက်လဲ။ဘလို့မှမပြောပါဘူး။ तू ပဲဖြစ်ဦးလေးနဲ့ဘာမှမဆိုင်ဘူးပြန်အောင်ထလိုက်တာပေါ့။ तू ကအဲ့တော့တင်းပြီးတော့တညလုံးတက်မဲဖြတ်နေတယ်တောင်းညံ့နေတာ။ခုတော့မှလေ तू အိမ်နာတက်နေအောင်ချက်တိုးပြီးတော့ထွက်လာတယ်။ဘာလဲ။အမေရောတခုမှမပြောဘူးလား။မင်းရဲ့တယောက်ျားဘက်ကလေသူ့ယောက်ျားစကားတခွန်းဆိုတခွန်းမယ်ဘာမှဝင်ပြောရဲဘူးအဲ့ဒါဆိုလေကွာဒါအခုအရင်ကတည်းကလည်းပြန်ပြန်လိုက်ပြီးတာပဲမလေးလေးလုံးဝပြောလို့မဖြစ်ပါဘူးနော်သူတို့ကလေအကျွေးပေါင်းဆိုတဲ့တခုံးလုံးစုံနေခင်လေးဖြစ်နေလို့ကက်တရှင်လိုက်ရှာနေတာလုံးဝပြောလို့မဖြစ်ဘူးနော်ကိုဘာဆိုလဲညီမလေးအမေကပဲသူတို့တတိပြောပြီးတော့ခေါ်လာခဲ့ပါလားကိုအမေနဲ့လည်းတွေ့ရင်နေညီမလေးသူတို့တတိလုံးလုံးမရလို့ပေါ့ကိုကြီးအမေကလေတိရနဲ့သူ့ယောက်ျားကိုတတော်ဦးတင်လာအမေရပထွေးတိတ်ချစ်တာဒီပုံစံနဲ့ဆိုလို့ရှိရင်ညီမလေးတို့အိမ်မှာအဲ့လိုပါအခက်ရပါဘောဟုတ်လားဟုတ်တယ်အားလုံးသူ့တဘောကြီးပဲအခုနေတဲ့အိမ်နာမှာလေညီမလေးနဲ့ပေးစားမယ်ဆိုရင်သူရောင်းထားပြီးသားစ
ตัวเต็มไปซะแล้วกูก็ตัดเต็มไปซะไอ้เชิงฉอกท่าอ่ะอาจารย์มันรู้อาจารย์ไม่กันเองเว้ยเนี่ยหนูนี่เนี่ยซ้อนซวยเนี่ยอ่ะรู้สิแล้วบ่บ่ไปตัวนั้นเสร็จไปนี่ๆเลยมันนี่แน่บ่นี่ๆมาเลยกูอีอ่ะไม่ใช่นี่มันไม่จําเลยเนี่ยไม่น่ามาเลยไปช่วยอ่ะเมียเนี่ยยิ่งหลุดกันเลยอ่ะไม่รู้ยอมช่วยหลุดยาบ่เลยฮะกูอีไปเอานี่ก้าวไหนล่ะ你妈的，佩佩有追进来的。追呀，宝宝，你妈的。是的，白天嘛，姑爷是在播戏的嘞。俺是在播，你妈的，老家姑爷是在播没？俺播家爷，你妈的，啥时候追呀没？表妹咋表啊？佩佩有追来追进来，追来没追耶？佩佩啊，妹妹有眼神拿到啊。 你妈的，我来接你嘛，好不好？你妈的，过一年你妈的来，高中毕业就啥家了，我的妈的，爸妈谁没看过片？喏，好看的。那你妈的转毛不？妈的，当年拿到，你那么没有嘞，多少钱买回来嘞？喏，要。你妈的，我妈。 这老不是俺们家的，他妈干的都。都嘛，你妈的，要，比如说，俺那姑娘小便穿没，俺那昨天拿到，我也拿回，过来不给，好不啦？他说，你那里老姑娘你也没。他不。已经没告诉到这里号码，再被查完了。Sorry, the number you have dialed. 你那路上培养你培养的，到边上我什么表了，你妈也识着呢，咋的？陈，sorry吧，陈爷，喏。Sorry， 所以是搞得可能弄老大了。Sorry， 路表里站的阿龙比多一把好了。 天，我是跟他们住房的哇，过这边嘞，这过一级的过一过来，给啥的这个包拿路吧？啊，过一过啦，好啦，现在怎么嘞？四十万嘞，谁也过一过来没好不啦？这过一过来，你谁也过一过来，不要包一级嘞，先把我包一单木差等嘞。天，过别在那边下些嘛那个，过那里边，那里边哪里边搞不呢？跑哪里边嘛嘞？ 现在怎么四十步都不当不溜了嘞？怎么，风被比车也跳鸟，怎么哪来不呀嘛啦？先别的表面嘞，把这口罩给我露面嘞。我好不听，我把这口罩没好当不露不。过年的嘛，你又变对了，我都是有多少年了？你妈哩，好了，别你妈哩嘞。 什么也比啥，我没啥来跟你骂你了。嘿，没有过的改变你了，俺俩过年你骂谁？找来嘛了，帮表姐来，帮你得得下来哦。你骂，好了，这比龙马谁都比俺们骂俺们谁你骂的回来？对对，没骂骂也来了。不就我骂你了？这啥没路啊？骂你骂不啦？是怎么这啥把我招啥来了？是不要叫你放牛拉他们嘞？连人都路盘菜没？路没人家骂吧，说明叫来没？没找着。
မင်းစကားရတိတ်ကိုစောကားလုံးနေပြီတော့စောကားတော့ခါလုံးချင်တယ်ကျမတစ္ဆာဖောက်လို့အသိတက်မယ်လို့ပြောပြတာတော့ထိုင်ကြီးအေးမင်းကြိုက်တယ်လို့လို့မင်းရောငါအမှန်တိုင်းပြောပြနေတာမယုံလည်းမတတ်နိုင်ဘူးမင်းမှမင်းထိရင်တို့ထိရင်ဟဲ့ဒီမှာတခိုးကလူပြန်ဟစ်မယ်တော့မကြံနဲ့နော်ရှစ်လုံးလူမျိုးလက်ပုတ်လက်ကြက်ပြန်ဖမ်းပြမယ်စောင့်ကြည့်လိုက်ဟိုဘုတ်ကိုရစ်သေးလား तू ကထုံးစံနိုင်မယ်လीပြောခဲ့လေကိုကကိုအေးရအေးချောင်းနေပြဿနာလာရှာလို့အလောင်းလိုက်ောက်ဖို့သာပြင်ထားလို့ပြောလိုက်မှာညင်ွားမင်းနဲ့ကားပေါ်နေစင်းသွားမယ်စစ ဒီကံအခုမှဝယ်တာမဟုတ်ဘူးညီမလေး။ကိုကြီးဝယ်တာကြားလာပြီ။ကြိုးပွားညာဝယ်တာ။ကဲ။ဒီအခန်းကိုခုချိန်ကနေစပြီးတော့ငါညီမလေးကိုအပိုင်ပေးလိုက်။အမေကိုခေါ်ပြီးတော့ညီမလာနေလိုက်တော့နော်။ခေါ်လာစင်တာပေါ့။ဒါပေမဲ့ဒီကံဘယ်သူဝယ်ပေးရလဲလို့မင်းဘယ်လိုဖြေရမလဲ။ဟောကိုကြီးဝယ်ပေးတာလို့ပြောလိုက်ပေါ့။ဟာလို့ပြောလို့ဘယ်ဖြစ်မလဲ။ညီမလေးရောအပိုင်ဆိုတာတည်သွားတယ်။ပထမအပိုင်စီးမှာပေါ့။ဒါမှလည်းရလေကွာအဲ့လိုလုပ်ချင်တယ်လို့လို့ရမလားဟာဘူးတူကြောင့်မသိဘူးနော် तू ကတကယ်လူမိုက်ဘူရောက်လာဆိုဘာမဆိုလို့မလဲအချောင်းလုံးလာပြီးသွားလို့ကကိုရီရောင်ဒုက္ခပေးမှာထားလိုက်ပါငါလည်းပဲချစ်ချက်ပြီးလုပ်လိုက်ပါမယ်ဟာလေဘယ်လိုပဲဖြစ်ဖြစ်ကွာအဲ့ပတ်ဝန်းကျင်မှာညီမလေးလုံးဝဆက်ပြီးမနေနဲ့တော့အမေကိုရှောင်းအောင်ဒီကွာအမေပါဒီမှာလာနေမယ်ဆိုသိကောင်းပါပဲကိုကြီးအမေကိုရန်တွေ့ချင်နေပြီဒီလိုလုပ်ပါလားမာလေးမပြန်နေတော့ဒီမှာပဲနေလိုက်တော့ကိုကြီးအမေကိုတောက်တွေ့ပြီးတော့အချိုးချောင်းပြပြပြီးရအောင်ခေါ်လာခဲ့ပြီလေကိုကြီးကလွယ်လွယ်လေးထင်နေတာဟုတ်ထင်တော့မလွယ်ဘူးကိုကြီးရဲ့မာလေးကကိုကြီးအမေနဲ့ပိုတောင်းတွေ့စေချင်သေးတယ်ဖြစ်နိုင်ရင်ကိုင်းနေတော့တားမိတူတူနေကျင်တာအခုဟာလုံးဝမဖြစ်နိုင်လို့ပါကိုကြီးရဲ့အလေးရကိုကြီးအမေကိုအမေလို့မခေါ်တာဘယ်တော့တောင်ကြားနေပြီလဲကိုကြီးခုတော့တွေ့လို့မရဘူးလားကိုကြီးကဘယ်လိုတောင်းပန်နေသွားတွေ့မှာလဲဒီလိုပဲပေါ့ဘာပဲစားတယ်မှတွေ့ရအောင်ရှောက်ပြောလို့ရတာပဲကိုကြီးအရှမ်းတွေ့ချင်လို့ပါကိုကြီးအရင်တွေ့ကျင်နေဆိုလဲသွားတွေ့လေဒါမဲ့စိတ်ရောက်လို့ပဲဆက်ဆံတော့ကိုကြီးဆိုတော့လုံးဝမပြောမိစေနဲ့
ဖေဖေပါလာတော့ကျွန်တော်တင်ရဒေါ်နေအိမ်နဲ့တွေ့ကြလို့ပါဒေါ်နေအိမ်ဆိုတာငါမင်းမဖေဘာကိစ္စတွေ့ဟမ်ဟိုဟာကျွန်တော်ဟိုဟာကိစ္စဖေဖေဟိုဒီလာပြောမနေတာမင်းဘယ်သူလဲဆိုတာငါသိတယ်ရှင်မရပါလေဖေအိမ်ကြီးလာပြီးတော့ဇာလာခင်းတာအဲ့လိုဆိုရင်လှည့်ပြန်လိုက်တော့ပြန်တော့လို့ပြောနေတာမင်းကိုမမဘာတွေဖြစ်နေတာလဲညီမမမကိုတွေးကြင်လို့တဲ့ဟိုနေ့ညတော့ကျွန်တော်မမကိုပြောပြတယ်မမသမီးကိုနမ်းသွားတယ်ဆိုတာအဲ့ကောင်ပဲမနေ့ကလည်းသူ့ကားနဲ့ပဲလာခေါ်ရတာအခုမမသမီးဗမာလဲဆိုတာဒီကောင်မေယိုဖေဟာပြောစားရှိတာနည်းနည်းဆက်ဆံပြောနော်ပြီးရင်ဒိုးတော့နေစမ်းပါအောင်မမောင်ရေမမမေးပါအောင်မေကဲဘာကိစ္စလဲပြောကျွန်တော်ကျွန်တော်တော်တော်နဲ့တယောက်တည်းစကားပြောရမယ်ပါ။ဟဲ့။ပြောရကြည့်ရဒီမှာပြော။မမဒီကောင်နဲ့တယောက်နဲ့မသွားအောင်နော်။ဟုတ်။ကျွန်တော်သင်္ကန်းကျောင်းမှာတိုက်ခတ်တစ်ခတ်ဝယ်ထားပါလေ။အခုလင်းလင်းကအဲ့မှာကြာခဲ့တယ်။လင်းလင်းခေါ်ခိုင်းလိုက်လို့ကျွန်တော်လာခေါ်တာပါ။ဟဲ့။လင်းလင်းမှာလက်ထမ်းမယ်လို့ရှိပြီးသားကွာ။မင်းကတိုက်ခန်းလေးတခန်းဝယ်ပေးတာနဲ့ငါတို့ကမင်းကိုလင်းလင်းနဲ့သဘောတူရမှာလားဟုတ်လား။ဒီမဲ့ဟဲ့။လင်းလင်းကတိုက်ခန်းတခန်းထက်မကတန်လဲကွာ။နားတယ်လား။ဟဲ့ဘာကြည့်ရလဲ။ဘာကြည့်ရလဲ။ဘာလို့ရှင်းလို့လဲ။ဟမ်။မမဘလို့ဖြစ်နေရလဲ။ခဏနေစမ်းပါဦး။ဟုတ်မမသူနဲ့စကားပြောစရာရှိတယ်။မမဘာကိုပြောရှင်နေတာလဲ။မမကျွန်တော်တို့အချိန်တွေမမအသိဆုံးတော့ကျွန်တော်လင်းလင်းကိုမြန်မင်းရတို့ဘယ်ကောင်းနဲ့မှမပေးသားနိုင်ဘူးအဲ့ဒါကြီးခဏထားဆက်မအောင်ဟိုမမလေးသူနဲ့လိုက်သွားလိုက်မယ်ပြီးလို့ရှိရင်တမီးကိုပြန်ခေါ်လာခဲ့မယ်နော်ပြီးရောပြီးရောตาจี้มงุ่นเน่มงุ่นเน่ไต่ตอเนาะมงุ่นเน่ไต่ตอเนาะตาเนาะไต่ตอมงุ่นเน่จีซาวาโออเมตาหยาลูจี้โหผิดเน่บีไต่ช่อราเวซอบันดาบุยหลาวอะเท้คว้แก่บีบีเล่ตาเย่ฮะตานะนี่ซะมาโหถิ่งลีเน่ตาจี้อ่ะบลุลุตุ่ยล่ะแม่เอาล่ะอย่าเย็บจี้บ่าวเปียจมาลีอ่ะจมาลีอ่ะอย่าทะล้าเสียก้าวน่ะอะเมบลุลุมีอยู่ไล่ตาแล้วเปียพูดซะบ่ตายเนี่ยเอาสะลงอ่ะปลิ้นตู่บู้โซดิสู้บ่เย็นในลีเนี่ยหนีจ๋าမမောင်ကလေစိတ်ကကြမ်းမိမဲ့သူကအမေကိုသိချစ်တာအတိုင်းသိရင်အမေစီအဲ့ရရောက်နေလားအချစ်ကအမေအတွက်အရေးပါသေးလို့လားသားတော့ကွာကွိုင်မဲအမေဒီသိတဲ့ရောက်တော့နေအမေမချစ်ရတော့ဘူးလားအမေကချစ်ရတာကိုကြိုက်တာလေအမေကလေတည်တဲ့အထိအချစ်ကိုရတာခံစားတော့မှာအတိုင်းမေအမေအဖေနဲ့ကွဲခဲ့တဲ့အတွက်တော့မရအောင်လားရဲ့
ไอ้กูนอนท่ายาราบ่อัตตาจีบิเสียอีลุบตะเตยยောက်จ้าเนี่ยญาบิเนยจ้าแข่งอะไรเฉิงนี่ด้วยตะแต่ลงนอนท่ายานี่มีอ่ะมามาว่าเลยไม่โอเชเลจุยเนี่ยตัวตุกูตุสิทธิ์ชั้นหนาวนี่แหละพี่รอ ไม่อยู่ในสิทธิ์ชั้นหนาวตัวท่าอ่ะอเยจีอ่ะตัวไม่อยู่ติดจิตอ่ะไม่รู้จริงๆอะไรไปเลยอเมอเมจะมาเล่นด้วยกูแทบไม่สนใจหรอกล่ะอเมตัวก็ผิดนี่โหลเลยอะกูได้เสร็จแล้วไม่รู้สิกูมาเนี่ยบัวมันลงจุงหนอกูจนตัวสิทธิ์ไม่ชอบอเมอะเราจะเลย วิเศษดาจะต้องให้แต่แกมาจะมาเลี้ยวท้าบุตรสิเซนท่าเลยพี่นายรู้สิอเมนุนตอนนี้ไล่บาลามีอเมรู้ด้วยเลยไอ้หมอว่าซาจะต้องง่าไปไหมซีพอยที่กูกลัวบุตรจะต้องสิเซนไปไหมอเมย์รู้อยู่ตัวตุนในบาสิอเมย์อ่ะอเมย์จะมาเล่นตอนนี้ไล่บาลเนาะเฮ้ยพี่บ้ามันได้มาม่า เป็นนี่แค่บ้ามันเลยพี่รออเมย์รู้เนี่ยสลงอะไรเผยตรงงานมาคุยนี่ผู้ใส่กุ้งไม่ใช่แกผู้มามาเลยอเมย์อยู่พี่รอทายอเมย์อาจจะลิ้วคุยตัวไม่สุดตัวอเมย์อุตมะเลยอเมย์อาจจะเจ้าเนี่ยละอเมย์อาชีพเนี่ย ดูสุราอเมย์อยากจะตีตัวไปละไม่ตีหรอกงาเบยเปล่าป่ะมามาตาตีตัวลูกอ่ะรอนี่เพียงงากาตัวมาบ่อาเปียวหึนี่เพียงงาบ่อผัดซี้ขึ้นล่ะดิดาวมามาลงมาสาจีอ่ะบ่ครบไปรู้สิเน่นาจีตาวมาบลูมาส่งแซ่ลงไม่อยากอ้าจังเปียวอ่ะบ่อเมย์อูตีบาเลยเนี่ยโตติชามาไล่ได้ตาเนี่ยอเมย์กูอยู่ไม่มีตัวเราโหเนี่ยมาเลย ก็ได้เว้ยแม่ไม่เป็นไรนี่บ้างนะเฮ้ยที่ไอ้ส่วนกูเนี่ยพี่เราดูข้าเว้ยแม่ที่ส่วนนี้มองที่หัวเราตีตัวมาเฮ้ยงาดีงาตาดูข้าอย่างรับปากนะดีแล้วก็ดูงาน้าเลยบ้าเลยเอ้ยข้าอยากรอเชื่อไหมว่าไอ้มามันจะน้าเนี่ยต่อไปมันน่าจะน่าจะข้าเล่าเปล่าหรอไหมไม่รู้ความน้าเนี่ยเนาะเฮ้ยข้ามาแล้วยาบ้างนะ ตัวเล็กก็งอมหมุนนี่จริงมาบ่เหรอตาไอ้เด็กพาช่วงมันชิวเนาะเส้นหนูเนี่ยตัวทิ้งจะได้รู้ทิ้งสิตัวตาท้ายอ๋อตาตาเนี่ยวิอเมริกาต้องสิลีเนี่ยในหลงนี่บ่ละอเมริกาวิ่งเนี่ยในเราเสียบ้าละอเมริกาไม่มาเนาะอย่าพิจารณาเราเบาเมียอเมริกาเรียนท่าพิมพ์มาบ่ ไม่เอาตะไคร้ก็ไรอย่างเนาะครับเรื่องตาเราเป็นอะไรตาเราอะรอตะต่ออาโกยาราเบ้ ย้อนทายเอาไหมอเมย์เนี่ยคุณลูกยังส่งด้วยเราเลยตาเต็มที่สิเนาะเราจะป่วยเจ็บตัวเลยไหมท่านเนี่ยตู้ยูได้ไหมมาตัวเราเช่นอะไรสู้เขาเดินไปเสียงใครตัวเราเข้าไปเพื่อนคุณลูกซีไว้เราเก่ามาทำไมจะต้องไม่เชื่อใจเราดูแบบนี้คุณยิ้มเลยอะตัวตัวบ้าอีแบบชนิดพี่นี่มีด้วยเราไม่ด้วยเบนี่ โอ้ยมาให้ฉันเลยก็ได้ตาเราเราจะโตชั้นหนาเลยก็มาเลยลิ
အမေကတော့ဝမ်းသာတယ်အမေတို့ကတော့ဒုက္ခရောက်လိုက်တာပြောမနေပါနဲ့တော့ဒါမဲ့တအားကိုပြန်တွေးပြီပဲတအားကိုပဲအားကိုရတော့မှာပေါ့ဒါမျိုးတခုတော့ပြောရှင်းတယ်ပြောလေတိုင်မင်းအမေပတ်စံလို့လို့ရှင်းသားရှိမှပဲတောင်းပါမယ်အမေလို့တော့သားပေးပါမယ်ဒါပေမဲ့ညီမလေးကိုတော့ပထွေးရဲ့အစီအစဉ်နဲ့ယောက်ျားတယောက်စီမှာရောင်းစားဖို့တော့မလုပ်ပါနဲ့မင်းဟာတောင်းဟုတ်လင်းလင်းကဘာတွေပြောထားလို့လဲအမေတို့စီစဉ်နေဆိုတာသူကောင်းစားဖို့အတွက်နော်မြတ်မင်းကလေအရန်ချမ်းသာတာဟာအမေတို့မှလည်းအကျွေးတွေကပတ်ချလဲဝိုင်းနေတာဆိုတော့မြတ်မင်းတယောက်ကပဲအမေတို့ကအားကိုးနေရတာမြတ်မင်းကလေမင်းညီမလို့အယူးမှုကိုကြိုက်နေတာမင်းကသူတည်တော့မယ့်အတိုင်းပဲအဲ့တော့မင်းညီမလေးကခေါင်းကိုမာနေတာအမေလောကကြီးမှာပတ်စံချမ်းသာရတဲ့စိတ်ချမ်းသာမယ်လို့အမေကထင်နေရလားလောကကြီးမှာပတ်စံရှိဖို့အရေးကြီးတယ်လေပတ်စံချမ်းသာတယ်ဆိုရင်စိတ်ချမ်းသာမှုအမျိုးမျိုးဖန်တီးယူလို့ရတယ်အေးအဓိကအဲ့ပတ်စံကိုသုံးတက်ဖို့ပဲဟုတ်တအားကြည့်ရတာငွေဘုံမှာထိုင်ပြီးတော့ဘာလို့လဲမသိဖြစ်နေရနေတူတယ်အမေတို့ကတော့လေပတ်စံရှိရင်စိတ်ချမ်းသာတယ်စိတ်မချမ်းသာချင်းအကြောင်းရပတ်စံမရှိလို့ပဲဘာဖြစ်အမေကတော့အမေသားယူချစ်တယ်မင်းအဖေကအမေရမ်းမုန်းလာတည်တည်တိုင်းကဘာမကြည့်ပဲလက်မတော့ဘူးလားမဟုတ်ဘူးဆရာဟာဘာလို့လဲကျော်လေဘယ်ဘာလို့ဒီဟာလေးချက်လို့နေလူမှုရေးဖောက်ပြန်ပါလေလို့စွတ်စွဲလိုက်တာလူမှုလည်းမငါ့ကိုတတ်တတ်မအရှက်ခွဲတာငါဘာတစ်ခုမှမဟုတ်တာမလုပ်ဘူးငါလုပ်ခဲ့တဲ့အရာတွေအလုံးတွေငါတတ်တယ်ပြလိုက်အခုမင်းတန်မြတ်ဝင်ရတဲ့အားလုံးကအမှားတွေကြီးပဲဆိုတော့မင်းကရှင်းပြဘာမှရှင်းပြစရာမလိုကွဲရပြီးသွားပြီကျမဘွားတွေမှလည်းထိန်ကြီးဆိုတာမရှိတော့ပဲ့သွားပြီရှင်နဲ့ကျမနဲ့လည်းပြက်ပြီနောက်ကိုရှင်ဘယ်တော့မှကျမစီမလာပါနဲ့ရှင်းသွားတော့ခင်ဗျမင်းစကားကိုတစ်ဖက်သက်လို့မပြောနဲ့မင်းမှားနေတာကိုမှားနေပါလေလို့ရှင်းပြမှာငါကျင်နဲ့မှာအခုဒီစစ်ဆက်ပွဲကိုမင်းသဘောနဲ့မင်းတစ်ဖက်သက်ဖြတ်ပလိုက်တာငါလုံးဝမကျင်နဲ့ဘူးကျင်နဲ့လဲပိုက်လိုက်တော့ကိုရှင့်စကားလက်ခံပြောနေရွာတော်တော်လုံလှလားကျမရှုပ်တိုက်တော့ပြစ်ချင်တော့ဘယ်လိုရှုပ်မုန်းနေရှုပ်နေသစ္စာရှိတဲ့ယောက်ျားဖောက်ပြန်တဲ့ယောက်ျားဖြစ်နေငါဘာသူနဲ့မှမဖောက်ပြန်ဘာကူသွားပြန်ငါ့ညီမငါ့ညီမအရေးခောက်ကောင်းကွာသူဒုက္ခရောက်နေဆိုလို့ငါသွားပြီးကူညီပေးနေတာငါတော့ပဲရှင်းပြမင်းမချင်နဲ့ကြိုက်လို့လုံးလိုက်ခလေးလေးကိစ္စကျုပ်ဘာမှသိတာမဟုတ်ဘူးအကျုပ်ကြီးကအလုပ်ကိစ္စအလုပ်ကိစ္စနဲ့ပတ်သက်ပြီးကျုပ်ဘာမှလဲမှားလို့ကျုပ်ပြောကျန်တာခင်ဗျဘာမှပြောစရာမလိုဟာရတယ်လေအဲ့ဒါခင်ဗျသဘောပဲဒီနေ့ဒီကောင်းကြောင့်သူတို့မိသားစုတိတ်ခါကြရတယ်တဲ့အဲ့တော့မကြင်နဲ့လို့ဆိုပြီးတော့ငါတို့လုပ်ထဲမှာထည့်ထားတယ်သူတို့ share ရတယ်အကုန်လုံးပြန်ထုတ်လို့ထုတ်ချင်ထုတ်ပါစီကိုရဲကို့အတွက်ဘယ်တော့ထိခိုက်သွားမှာမို့လို့လေငွေရေးကြီးရေးရမထိခိုက်မှန်းလေဒါပေမဲ့ငါတိတ်ခါထိခိုက်တယ်ကွာတသက်လုံးဘယ်တော့မှသူများပြောတာခံခဲ့တဲ့ကောင်မဟုတ်အခုမင်းအလှည့်ကြမှာလीငါမရောပြီးစော်ကားကားပြောစမ်းပြောလို့ပါရောတဘီ
ကျွန်တော်ခပြင်းနဲ့စာကြည့်ခန်းထဲမှာနှစ်ယောက်တည်းဆွေးနွေးလို့ရအောင်လာပြီ။မိမိမသိစေခြင်းနဲ့ပြဿနာများရှိနေလို့လားသား။ဟုတ်ပါဦးမေ။တင်းတင်းနဲ့ကျွန်တော်ခြားထဲမှာညှိနှိုင်းလို့မရတဲ့ပြဿနာတစ်ခုပေါ်လာတယ်။တင်းတင်းကအတ္တသိကြီးတယ်။ဒူကောင်လဲစာနေမေ။ကျွန်တော်ဘက်ကဖြေရှင်းတော့လဲသူကဘလုံးလေးနဲ့မှလက်မခံဘူး။အခုစစ်စစ်ပွဲကိုဖျက်သိမ်းလိုက်တယ်ဆိုတာလေသူ့ဘက်ကတပတ်တက်လုပ်လိုက်တာကျွန်တော်ဘာမှမတတ်နိုင်ဘူးနေစမ်းမအောင်အဲ့ဒီညှိနှိုင်းလို့မရဘူးဆိုတဲ့ပြဿနာဘာလဲသူ့ဘက်ကစပြီးစစ်စစ်ပွဲဖျက်ရလောက်အောင်나ကြီးတယ်ဆိုတဲ့ကဒါပေါ်သေးသေးကိစ္စမဟုတ်ဘူးကြာသူဟာကျွန်တော်ကိုမိန်းကလေးတစ်ယောက်နဲ့ဆွဆွဲတယ်ပဲဘီအဲ့ဒီမိန်းကလေးနဲ့ကျွန်တော်တော်တော်လေးကိုအထင်လွဲနေတာမဟုတ်ဘူးဆိုတဲ့အကြောင်းကျွန်တော်ဘက်ကတက်တည်ပြမယ်ဆိုတော့လေ तू ကလက်မခံဘူးမပြီအဲ့ဒီမိန်းကလေးကဘာတူလဲဘယ်ရကျွန်တော်ညီမလေးနဲ့ပြန်တွေ့ရတယ်ဟိုမိန်းမလေးကတွေ့တာပေါ့မင်းထိုင်ကြီးไอ้ตําบ่ปั่นตําบ่ดูแล้วมึงดูแล้วเด้อโหลไปทําบ่กว่าไม่ปั่นดิใช่ป่ะแกไม่อยากโกเต็งแล้วโกตู้เลยเด้อก็จ่าแล้วเปล่ามึงต้องมาแล้วเหรอสิกูไถมากูเด้อไอ้โจจังเลยเนเน่ป่ะไม่จริงหรอไม่รู้อ่ะกูอ่ะงากูตะบ้อบ่องอกลงเปล่าแม่ล่ะพี่จ้ะไอ้นี่อุ๊ยสอมะเน่นายมาไถเนี่ยตั้วไปแล้วช้าบ่เนาะเว้ยทีๆมึงโซ่ตัวผิดแล้วเนี่ยแน่ล่ะเนี่ยเนี่ยมึงชื่อเสร็จตัวนั้นตั้วปัดမင်းဘဝမပြတ်ဘူးဆိုရှင်မပတ်လို့ဘူးပြောဖေးညီမလေးတော့တိတ်ကိုဆင်းရဲပြီးတော့ဒုက္ခရောက်နေကြတာဖေးဖေးအေးအဲ့ဒီစိတ်ကအဲ့ဒီဇယိုက်နဲ့လေရှင်းလျှောက်တော့ဆက်ပြီးဒုက္ခရောက်နေအောင်မှာတတလုံးနဲ့တလန်ထူမှာမဟုတ်ဘူးဖေးတိုင်းပဲညီမလေးမှာဘာဖြစ်မှာမရှိဘူးလေတော်တော်ရမင်းမစားပိတ်တာဆက်မပြောနဲ့ငါဘာမှကြားနေတော့ရောအစ်စ်ကွာအဲ့တို့ရေတို့ပါไล่บ่มาโลပြောနေเนาะဟာရှင်းလာမင်းဘာဘာဘာကောင်လဲဆိုတာမင်းသိစရာမလိုမင်းဘာကောင်မဖြစ်ပြလဲငါစိတ်ဝင်စားမင်းငါတခါလေးပြောထားမယ်မင်းကိုပေးစရာရှိတဲ့အချို့ဒီအားလုံးငါပြန်ဆက်မင်းထက်ပြီးတော့သူ့ကိုထပ်မနှောက်ရှက်လဲကြီးစရာကောင်းနေတာပေါ့မင်းကဘယ်လောက်ချမ်းသာလို့လဲဟမ်သူရှိရဲဆိုရင်သူ့မင်းနဲ့မှာအတိုင်လိမ့်လန်ဆွဲရအောင်ဒီလင်းဘယ်လိုဆေးပူပေးနိုင်လဲဆိုကြည့်အောင်ဟုတ်ကဲ့ပါဗျာဟောင်းကနေဘယ်ပါလာဘယ်နာဘာလဲဖတ်တော့ကဲမင်းကိုရှင်းမထားဘူးတာကျင်တာလားဟဲ့ဘယ်ပါသားတော့ဘယ်လိုမှဝါလိုက်ဟာမနဒီနာလေဘယ်ပါသားတော့ဒီမှာရှင်းလို့ရှင်းကြည့်ထိတ်နော်ကျမစိတ်ကိုသိရမလားလိုလိုထားရင်လိုလိုမကြည့်နဲ့ဆဲဝါလိုက်ပြဿနာအောင်ရှာနဲ့ကိုကြီးကသွားမယ်ဟာလင်းမင်းရတယ်ကွာအရင်မလုံးနဲ့နေอ๋อขะเหมี่ยดิเอาจรเอาโทรอ่ะขะเหมี่ยไม่มีหูล่ะเนี่ยเนี่ยพอล่ะขะเหมี่ยจู่เสียไม่ช่วยเลยเนาะไม่ช่วยบ่หูว่ะง่าบักกะรีดีบ่าดิกิซ่างาแชร์ไปบ่าดิซ่ามาดิก็บ่าละหลุดล่ะอ๋อมะม้าอ่ะเว้ยดิอีอ่ะตู่ไว้ปี้ท่าอีตู่ละชินน่ะมาบ่เนี่ยมากูมาอีขะเหมี่ยจู่ปัดสั่นกิซ่าเลยบ่าลงมาเว้ยเนี่ยอีเนี่ยง่าแหละลาเล่ล่ะเว้ยไม่จริงแล้วสู้ดิเองยาวอีเป้แบบว่ะหอบดีล่ะ
လေးလေးရောဘသူလက်ထဲမှာမအပါမခံနိုင်ဘူးနော်အေးပါဟဲ့နေမဆန်အချိန်နိုင်ရပြီးတာပဲမဟုတ်လားဒီလေးကငါတောင်းမယ်လေလာလာတောင်းချင်လားလာစမ်းပါဟောဘလောက်စပြစရာကောင်းလဲဆိုကိုကြီးတွေ့မလားအမေရလည်းလို့လို့ပါပဲသမီးတယောက်တော့ကျွေးဆက်စရာပစ္စည်းတော့သဘောထားနေတယ်အဲ့လိုလည်းမဟုတ်ပါဘူးညီမလေးရေကိုကြီးမသိပါဘူးညီမလေးရင်ထဲမှာခံစားရတယ်များနေပြီထားမျိုးတွေကြုံရတယ်အဖေသားရှိရင်တော့ဘယ်လိုစော်ကားရမှာမဟုတ်ဘူးဆိုပြီးဖေကိုရန်တတိရပဲညီမလေးဖေကိုရန်တွေ့ချင်တယ်ကိုကြီးအဖေစီညီမလေးကိုခေါ်သားပေးပါလားဖေကိုပေါ်တင်းသွားတွေ့မှာမဟုတ်ပါဘူး။ဖေမသိအောင်ခိုးကြည့်မှာပါ။ဒီမလေးရယ်ကို့အဖေပဲခိုးကြည့်စရာမလိုပါဘူး။ပေါ်တင်းသွားကြည့်လို့ရပါတယ想起路了过别别好拿三马啊别胡你哎这边是啊哭了怎么来来听妈叫给你妈的呀没有队友没队友啊不要那么多我拿妈做妈瓜拿哎ညမလေးကိုခေါ်တယ်။ဟုတ်ပါတယ်။တပည့်တော်ဆက်လိုက်ပါလေ။အော်။မအီရူသမီးလေးပဲ။ငါသမီးကိုတော့ကြိုဆိုပါတယ်။ဒါပေမဲ့မေမေရောလုံးဝလက်မခံဘူးဆိုတာကြူပြောထားမယ်လို့ဟုတ်သူလွတ်လိုက်တာလားတူလားမေမေမသိပါဘူးသမီးသူဖြစ်တွေ့တယ်မှာပါကြည့်ရမှာခွေးနဲ့ဆင်းနစ်မီရခွေးရအောင်ခွေးပေါ်ရည်ရသမီးအားလုံးကမရေလို့ကျွန်တော်လည်းပါခုတက္ကံပြပြအတွက်ကျေးဇူးပါသမီးကိုပြပြပါလုပ်ပေးရမလဲသမီးပါလို့ကြမယ်ပါမမလို့ချင်ပါဘူးဖေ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 စီကိုသမီးတခုခုလိုချင်စိတ်နဲ့လာခဲ့ရမှာမဟုတ်ပါဘူးသမီးကိုလို့ကျင်တာရှိလို့ဖေဖေစီလာတယ်လို့ဖေဖေကမပြောပါဘူးတမီးကိုငငယ်တည်းကပြစ်ထားခဲ့တယ်လို့ဖြစ်နေတော့ဖေဖေမှအဖေတောင်းမကြည့်ခဲ့ဘူးလေဟိုမိမကိုလုံးဝမပတ်သက်ချင်ဘူးဆိုပေမဲ့တမီးကဖေဖေတမီးသမီးလူကျင်တာတော့မဟုတ်ဘူး။ဒါဆိုသူ့ဘက်ပြေးပါဖေဖေ။ပြောလေသမီး။ဖေရင်ဘကူသမီးတို့ငမမနေလောက်ခဏငါပြေးပါThank you.
你娃的命，赔赔吧。对家不归，都留着呢，把外面的留归，妹妹喽。妈的，姑娘姐，我把你带到哪里？我把你带到哪里？我今天故意调你去的，哎，怎么的？为了给别人家妈的吃嘛？阿爷家吃的怎么样？东东，你买你买，我冇得啊！买啊！那还不就来过一？啊！我应该是在他那公司搞嘛的呢。哥呀嘞，你妈你那没事别我考虑当好。哥，你要别多加面子嘛的。俺是在过来别多面。咋不嘞？妈的，你提前把人骂的。妈的，提来爸妈出事嘛，我好打。该哥有的，出事没给啥的，没留在呀。เดี๋ยวเราเสร็จแล้วเดี๋ยวเราดีเนี่ยไปสร้างจานดีแล้วเนาะดีแต่ผมเปลี่ยนโรงงานนี่ตื่นเจลาบีสรมาเนี่ยกางก็ออกชาเปลี่ยนมาเดี๋ยวใส่อจีจีทับหมดไม่ใส่เลยยังก็มาไปกูอย่าอ้าอะไรจ้ะแม่นาเปลี่ยนตึกสาวมาเลยที่เราเหนื่อยแล้วไม่เอาเล่นท่าเราพูดเลยกูยิ่งเนี่ยเปลี่ยนสมเยอะกูยิ่งมาเลยพี่น้ามาเชียร์เลยน้องเราเนี่ย เราเลยถ้าบอกยังมาเลยแต่แม่ยังมาเลยเนี่ยพ่อมาอามาแข่งจะตุ๊กซี่ตัวกูยังเนี่ยเป็นเนี่ยสะดุดเสียเทียบอย่างยังมาเลยด้วยดีไซน์ลีกูดูไปละดีแต่บูบีด้วยจีเจแค่นั้นเราดูบัวยังมาเลยเดาอุ้ยสาวจีนี่มาเนาะจีไรซะมากูยังยังมาวะแต่เนี่ยด้วยเราจะใส่กันทุกท่านผู้นำจู้ๆจะไหมว้าดีใจเหรอ อุ้ยอยากจะเกี่ยวสาวจีนมาเนาะถ้ามีโอ้มาเจ๊ะมาเนี่ยมากกว่าตายเอ๊ะเจ๊ะสุดใจเลยด่าอเมียเลยลิภาษาลูกเลยเต้าเบคันนักข่าวคนเนี่ยอ้าวหน้าวายเอ๊ะขัดตาเลยจีน่าเนี่ยอเมียเสียไม่ใช่ไม่ใช่โดนตายอะไรจะมาขอเลยอ่ะอเมียไม่ต้องพาด้วยไปยามาเลยพอลงได้ผมไปยามาเลยแมนซีดีโบแมนซีดีนี่เสร็จอ่ะ แต่แกส่วนกูว่าปวดดิเพราะแบบเนี้ยแต่เส้นส่งเท่าเช่าเปล่าด่าเลยแต่ลงงานมูช่วงเนี้ยเปล่าอะอเมียไปสูบยาเลยกับโอ้เมย์เปล่าไอ้เราไม่ทราบหรอกจิ๋วส่งอะไรมาละเมียอเมียอยู่เลยจะนอนรู้เรื่องไม่ใช่ท่าไหนมาเลยอะอยู่ไม่รู้บ้านเราเมียเนาะเฮ้เนี่ยเงาพ่อหนี้จังปวดไปหรอกูบอกสองใครเนี่ยล่ะเมียลี ปัศน์ดีเนเน่ชนะเลยสุราเนี่ยไม่เอาชกเชื่อผมเส้นร้านจะมาเนี่ยงาดีเล่าตีเล่าหนีเลยสุราปัศน์หัวดีกาทาบีเล่าหนีรำหกงาว่าแต่นาปาลูเล่าหนีได้พี่รองาหมาตาชาเล่าเลยไม่ใช่
လုတ်လဲမလုတ်ချင်ငါဖဲချက်ကလေးတို့ပုတ်နေရတဲ့အရာသာပြီးတော့ကိုလောင်းထားတဲ့ပွဲရဲ့အနိုင်ရှုံးကိုရင်တထိတ်ထိတ်နဲ့စောင့်နေရတဲ့အရာသာအဲ့ဒီအရာသာတွေငါဘာနဲ့မှလဲနိုင်တာမဟုတ်ဘူးအရင်တော့လည်းငါဒီလိုပဲနေလာတာလေနောက်လည်းငါဒီအလုပ်ကိုလုပ်နေအောင်ပါပဲတေးတဲ့ထီကိုလုပ်နေအောင်ပါလေးသုံးနဲ့လေးကိုနှစ်ခွက်တည်းအရှိသလားအော်လိုက်ပါဟဲ့လင်းလင်းလင်းဖားတယ်လာအောင်ငါပြောစရာရှိလို့ပြောအဲ့ရပြောကြားရတယ်မြမင်းကနေနဲ့အများဆုံးလက်ထက်ချင်ပြီတဲ့အဲ့ဒါငါဘယ်လိုကြောင်းပြန်ရမလဲအေးဒီကြားထဲနေမေသူ့စီကယူသုံးထားတဲ့ပတ်စံတွေကနဲတာမဟုတ်ဘူးနော်အဲ့ကိစ္စကျမနဲ့မဆိုင်ပါဘူးစိတ်လည်းမဝင်စားဘူးကိုယ်သမိုင်းကိုရေးကိုယ့်ပြဿနာကိုရှင်းကြကောင်းမနေကောင်အားကိုနဲ့လူဘာဝဟဲ့လားအေးအခန်းထဲကိုပိတ်ပြီးတော့မြန်မင်းနဲ့ကငါပေးတွေ့ဦးမယ်သူတို့ကညီမလေးစိုက်နေပါနဲ့ဖြစ်သွားတာကိုတင်းနေတာလေမြန်မင်းကလူလည်းပဲအရင်လိုကုကရာမဲ့ဘဝနဲ့အောင်သူ့အမြူလားအခုလိုချင်းနေမလို့ဆိုပို့ပြီးတော့ကန်ထုတ်မယ်ဆိုတော့ तू ကောင်းကောင်းသိတယ်အားကြောင့်လို့ပြဿနာကိုမီးထွန်းရှာပြီးမင်းတို့ကိုကြက်ပင်းနေရလေကိုရဲ့ဒီလက်စညံ့မယ်ပါညီမလေးညီမလေးတော့မှကိုရေးတယောက်လုံးရှင်းနေရမယ်သူတို့လုတ်ချင်တယ်လုတ်လို့မရပါဘူးအေးမကိုကြီးလည်းအမေပစံတောင်းလဲထုတ်ထုတ်ပေးနေနေအောင်နော်ပြင်ပေးတော့ကုန်ပါအေးပါကိုကြီးစဉ်းစားထားလေရှိပါတယ်ခဲ့ဒါဆိုဒါပဲတော့ညီမလေးနော今天被吐你了吧你们凶你啊这宝宝爷别今天的刚不没来好给好给淘米嘿淘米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 ကျမသားကြီးကလေလုံတလောက်ပေးနိုင်ပါလေအားလုံးအဆင်ပြေသွားစရာပါမယ်တော့ခင်ဗျာဘာကြီးလာပြောတာခင်ဗျာဒီတဲ့အမှုပူကြီးသွားကြင်လားကဲသွားမယ်ဗျာလားနေပါဆရာနေပါကျမတော်မှမကျမသားကြီးကိုကျမမဆရာကြီးရှိလို့ပါချင်းခဏလေးပါနော်တာတာမြမလေးတာတေးချဆောင်ရှောင်းလိုက်လို့တော့နော်你
你老爷爸的，哎呀，这多疑，这老马搞啥的了？你有没？没结束，我来，我他们来接你，你结束啥子干嘛嘞？我来接你，啊？这啥来打听你？你都到老爷的，你都到爷死的你，妈哟，你老爷了，你老爷了。妈，他妈妈也打了，好了，啊？怕不了，这让我说一遍，怕不了我不要了。阿姑，妈妈也打了，妈妈我肉对比阿姑几代话比遍。这不是比较多点哟，来不？哎呀，他在这儿聊俺咋当的呀？你这叫什么？没有老奶奶在家，大妹，大妹，没有姑爷，也没有那边的妈的呀。没有那姨没地方，别的那没有家。哎，刘啊，他他那呢，姑爷人有那都卡边嘛。姑爷，哎，搞我这么辛苦的妈的，姑爷身上那没一段。你老我啥路过？没弄见多少钱呢？贵一件件三三八的，这家三三比着嘛，先管看米老来的，你妈的！没有表面话嘞，弟弟你也是要过耶。等你家哎，过夜谁拿人？没拿来爸爸。妈嘞，你妈嘞没事就到来喂，故意来不便呗。妈嘞没有对我米嘞，我就那有故意，哎不吹响嘞，我给阿爸米阿米，家咱们也来不起了，家咱们家就到。我看吧，你妈的吊着你六匹马毛不？故意让你妈的拉你罢了。你若把我故意，佩雅，你妈的又没路子没路标步的，你妈的又对俺，俺佩娜姐你也没么偏心的，你妈的吊着你也罢了故意，你给我来洗啊！你不是，你不是开来的。是吧？我哪里？啊，你是啊，追他到啦。
ညီမလေးညီမလေးညီမလေးဘာဖြစ်လာလဲညီမလေးညီမလေးဘာဖြစ်နေရလဲဟမ်ဘာဖြစ်လို့လဲဘာဖြစ်နေလဲ။အာခွဲမှာတော့ပြင်ပိုင်ရဲ့ကောင်ပြင်မနေဘူးလားယော။ဒီမိမနဲ့သွားမပတ်သက်ပါနဲ့လို့အခုမင်းဘဝပြက်ပြီဟောအတိန်ကြီးอ่ะဟုတ်ဟုတ်ဘူးဖေအခုကိစ္စဟာမင်းနဲ့ဘာမှမဆိုင်ညမာလီရဲ့အချက်နဲ့ကုံသိခါကိုကာကွယ်ပြီးတော့ကျွန်တော်တတ်ပလိုက်တာမိဘတွေတကွယ်တပြားနဲ့ကစဲကလေးဖြစ်နေတဲ့ကျွန်တော်တို့ရဲ့မိသားစုထဲမှာညမာလီအတွက်ကအကောက်ကဘာတစ်ခုမှမရှိဘူးဖေဆောကားမဲ့လူကသူ့အတွက်အစင်သိရှိနေတာဘာဘတော့ဘာဖြစ်မတယ်ကျွန်တော်အပြစ်ကိုကျွန်တော်ခံပါပါဘီထင်ကြီးထင်ကြီးဘာဟယ်လိုโอเคတင်ငယ်တို့ရဲစကားပါဘာကိုကြီးကိုကြီးလုံးနေကိုကြီးโอเคကျွန်တော်လူတက်ဖို့လုပ်ကြည့်ပါဦးကိုကြီးကိုကြီးဘာလို့ပြောနေလဲကိုကြီးไอ้ธรรมกะกูว่ะกูว่ะแล้วมาโอ้โหไอ้หลุดมาตะนะจะมาตะนะวะจะมาตะนะวะดิมานี่ดิมานี่เสกกูเทซะมาดิมานี่กูกูกูยูใส่พี่รอแค่นายอยู่ชื่อโทรศัพท์มากูไอ้ดิมานี่โซ่ฉะโหลยะมากูยะตั้วมาดูดิดิมานี่กูยูบลูทาแกยะมาดิดิมานี่กูยูกรีเบ้มายะมาบ่ดิကိုကြီးမလို့သိချလို့ရပါလားကိုကြီးဂတိပေးစမ်းပြောစမ်းကြပါလေပြောစမ်းကိုကြီးပြောစမ်း
ยูกาบ่ได้บ่ฮู้ตื้ออะเท่ลွဲนี่ล่ะอยู่ผีเสียดาแล้วบ่ฮู้บ่กูเนี่ยติสสาสกาบ่กูเนี่ยบัวมามีมาเดียวแท้กูเว้ยฉิกแค่ได้อะนี่แม่งมาฮู้เว้ยกูตีแท้ที่ติสสาชิชิเนี่ยฉิกนี่มามาแท้กูกระโดดมาติสสาบ่พอบ่ ¿Qué? อารมณ์อ่ะอแม่นี่เว้ยป่ะถ้าตุ๊ญ่มาอิงบ่หุล่ะอังเกหุเตะตะมี้ถ้าอังเกตะมี้อังเกลิ้นๆมั้ยตะมี้อึ่ถิ่นมาดาวอังเกอเป็ดไม่เปล่าอังเกรู้นอกจองอ่ะเนี่ยตีได้เน้ดาวถิ่นตึ่มมาตั๋วพี่ถิ่นตึ่มมาตั๋วพี่อังเกตุ๊ชิ้นเปียเลย ตุ๊ชิ้นเปียเราแล้วแล้วไม่แข็งเลยล่ะเท่มาเลยเว้ยอังเกตุ๊ถิ่นคนละไหนมาอ๋อมั้ยตาอกุเฉยมาเต้ให้กูสิทธิ์ดัดจาเนี่ยตะมี้ตุ๊ตะมี้อยู่ตุ้ยเจนเลยโหลมาเปล่าอ๋อได้แม้ดีเฉยอ่ะตะมี้อยู่ตุ๋อหลูอสงอเฉยอังเกตอนี้เนี่ยตะมี้ตุ๋อนอกสงอเฉยผิดๆตั้วตุ้ยเสียจ้ะ ရှင်นี่ဘယ်တော့တော်လူတတ်မှုဆိုတော့ထောင်ခုနှစ်တော့ကြာမှသေးကြတယ်မိုင်အဲ့ထောင်ကြနေတဲ့ခုနှစ်တော်အတွင်းမှာကိုရဲ့ဘဝအတိတ်ပဲမဲ့ပြီးထိကျန်နေပါလေအဲ့ခုနှစ်လုံးတော့သူ့ဘဝအတွက်အတိတ်ပဲတခုမင်းရှိအောင်လုပ်ပေးပါလားကိုကြီးဘဝအတွက် ลาบ่าแห่อนาคตเนี่ยย้อนลิ้นเจ็ดเลยตะคู่เมียชื่อนี่เสียจริงหรอป่ะแทนนี่สกามุกอนนี่แหละไล่แห่จนเราตะตะเนี่ยตะคู่ดาမျိုးตะค้ามันไม่จบหรอกคุณแหละลุงมุเยี่ยขึ้นอยู่ไปเลยสุบิ่มเลยฉิ่นเราตึกไปลุงเนี่ย ดาวน์โหลดนะเลยโอเคมาสกันนี่เดี๋ยวเราขึ้นอยู่ไปดาวกูจิสุเตียนละบาดิอ๋อตะนี่ลาลาเพ้เท่เลยเทือกพาลุดาเลยมาดิอ่ะกูยินน่ะทําโหลลาอ่ะบา
ทีนี้อันนี้เราแทบไม่ติดต่อหรือเปล่าหรอกฮัลโหลเทเน่ไม่เปลี่ยนหรอกสักครั้งมึงอีกเหมียดีเกษาจะเราลงมาตะบอมไม่ถูกป่าวฮัลโหลเทเน่ไม่ยูนี่ล่ะกูว่ามาจ้างแกมาลุ้นแต่มึงเนี่ยท่องจ้าเราบาลีท่องจ้าเราบาผิดเลย ที่ใช่ใช่มาลุ่นลามาเลยค่ะที่ยังสนองมันยิ่งไล่ปานในฮันนี่ที่ใช่ที่นี่มาแล้วทัดเดียวสว่างที่ยังตัดสายเดียวเปียร์ลาเลยถึงตัดสายเชื่อมันเปียร์หรอ Thank you.